ଅଛେ ଇନେ, ଗୋ ମା ତୁଇ ତ ଥିବୁ କେନେ, ଗୋ ତୁଇ ତ ଥିବୁ କେନେ। ଆଚ୍ଛା। ମା ଫଟା ବାହାରରେ ଅଛେ, କି ବୁଡ୍ଡାରେ ଅଛେ, କି ମା ସୋନପୁରରେ ଅଛେ। ହଁ। କିଏ ଜାନେ ରେ ବାବୁ? ନାଇଁ ମା। ରେ, ଓ। ମତେ ତ ଆଜି ମୋର ସୁରେଶ୍ୱରୀ ମା ଆସଲା ଭଲିଆ ଲାଗଲା ନାଇଁ ତା। ମା ତ। ମା, ମାମାର ମା କାଣା? ଗୁଟେ ମା କରିଦେଲେ ସେ ଡାଇରେକ୍ଟ ମା ହେଇଗଲା। ହଏ। ଗୋ ମୁଇଁ ତ ଅଛେ ଇନେ, ଗୋ ମା ତୁଇ ତ ଥିବୁ କେନେ, ଗୋ ତୁଇ ତ ଥିବୁ କେନେ। ଆରେ ମା, ମା ବୋଲି ଡାକ ଦେଉଛେ, ନାଇଁ ଶୁନୁଛୁ କାନେ ତୁଇ ଆ, ତୁଇ ଆ, ଆ, ଆ ଗୋ ମା ତୋର୍ ବସି ସିଂହ ପିଠିନେ। ଏ ତୁଇ ଆ, ଆ, ଆ ଗୋ ମା ତୋର୍ ବସି ସିଂହ ପିଠିନେ। ମା ହେ ଫଟା ବାହାଲରୁ ପଲେଇ ଆବା, ଯେତେ ଦୂରେ ଥିଲେ ବି, ବୁଝୁଛୁ ତା? ହଁ, ହଁ। ଆରେ 200 କିଲୋମିଟର ବି ଡାକଲେ ବି ମା ପଲେଇ ଆସି। ହଏ। ବୁଝିପାରୁଛୁ ତା? ହଁ। ହଁ। ବାବରେ। ରସିକ ଶେଖରಂ କୃଷ୍ଣಂ ନବୀନ କେଳିଲମ୍ପଟಂ ଯଶୋମତେ ସ୍ୱୈରକଂ ଭବାବ୍ଧି କର୍ଣ୍ଣଧାରକଂ କରାରବିନ୍ଦ ଭୂଧରଂ ପ୍ରବୁଦ୍ଧଂ ବହ୍ନିପାୟିନଂ ରସାଳ ବେଣୁବାୟକଂ କୁର୍ବନ୍ତୁ ତେ ମଙ୍ଗଳಂ, କୁର୍ବନ୍ତୁ ତେ ମଙ୍ଗଳಂ, କୁର୍ବନ୍ତୁ ତେ ମଙ୍ଗଳಂ। ରସିକ ଶେଖରଂ କୃଷ୍ଣଂ ନବୀନ କେଳିଲମ୍ପଟଂ ଯଶୋମତେ ସ୍ୱୈରକଂ ଭବାବ୍ଧି କର୍ଣ୍ଣଧାରକଂ। ସେ ମନ୍ଦରଧର କୃଷ୍ଣ ଭଗବାନ, ତାଙ୍କର ଘର ସେ ଆମର ସେ ବାବୁ ଘରନେ ବାବରେ ପୁତ୍ର ରୂପରେ ଜନ୍ମ ହେଉନ। ବୋଲ ଆନନ୍ଦ କବା। ଆଉ ଥରେ ଆନନ୍ଦ କବା। ଆଉ ଥରେ ଆନନ୍ଦ କବା। ହରି ବୋଲ। ନଟବର ରଙ୍ଗାଧର ଗୀତଟେ ହଉ। ଗାଏମା, ଗାଏମା, ନଟବର ରଙ୍ଗାଧର, ତାପରେ ଆମର ଭୀମରାଓଙ୍କର ଗୀତ। ବାବରେ, ହେଲେ ଗୁଟେ କଥା, ମାକେ ଟିକେ ଡାକାକେ ପଡବା। କେନ୍ତା ପତ୍ରେ ଯିମା? କେନ୍ତା ପତ୍ରେ? ଆଗୋ ମୁଇଁ ତ ଅଛେ ଇନେ, ଗୋ ମା ତୁଇ ତ ଥିବୁ କେନେ, ଗୋ ତୁଇ ତ ଥିବୁ କେନେ। ଆର୍ ମା, ମା ବୋଲି ଡାକ ଦେଉଛେ, ନାଇଁ ଶୁନୁଛୁ କାନେ ତୁଇ ଆ, ଏ ତୁଇ ଆ, ଆ, ଆ ଗୋ ମା ତୋର୍ ବସି ସିଂହ ପିଠିନେ। ଏ ତୁଇ ଆ, ଆ, ଆ ଗୋ ମା ତୋର୍ ବସି ସିଂହ ପିଠିନେ। ଏ ତୁଇ ଆ, ଆ, ଆ ଗୋ ମା ତୋର୍ ବସି ସିଂହ ପିଠିନେ। ରେ, ତଥାପି ବାପା ମାନେ ପଛେ ଡାକଟା ଶୁନୁଛନ୍। ହେଲେ ମା ନାଇଁ ଶୁନଲା ରେ ବାବୁ। ଶୁନବା ତ? ଆଗୋ ମୁଇଁ ତ ଅଛେ ଇନେ ଗୋ ମା ତୁଇ ତ ଥିବୁ କେନେ। ଆଗୋ ମୁଇଁ ତ ଅଛେ ଇନେ ଗୋ ମା ତୁଇ ତ ଥିବୁ କେନେ, ଗୋ ତୁଇ ତ ଥିବୁ କେନେ। ଆର୍ ମା, ମା ବୋଲି ଡାକ ଦେଉଛେ, ନାଇଁ ଶୁନୁଛୁ କାନେ ତୁଇ ଆ, ତୁଇ ଆ, ଆ, ଆ ଗୋ ମା ତୋର୍ ବସି ସିଂହ ପିଠିନେ। ତୁଇ ଆ, ଆ, ଆ ଗୋ ମା ତୋର୍ ବସି ସିଂହ ପିଠିନେ। ମୁଇଁ ତ ଅଛେ ଇନେ ଗୋ ମା ତୁଇ ତ ଥିବୁ କେନେ। ମୁଇଁ ତ ଅଛେ ଇନେ ଗୋ ମା ତୁଇ ତ ଥିବୁ କେନେ, ଗୋ ତୁଇ ତ ଥିବୁ କେନେ। ଆର୍ ମା, ମା ବୋଲି ଡାକ ଦେଉଛେ, ନାଇଁ ଶୁନୁଛୁ କାନେ ତୁଇ ଆ, ତୁଇ ଆ, ଆ, ଆ ଗୋ ମା ତୋର୍ ବସି ସିଂହ ପିଠିନେ। ତୁଇ ଆ, ଆ, ଆ ଗୋ ମା ତୋର୍ ବସି ସିଂହ ପିଠିନେ। ହେଲେ ଗୁଟେ କଥା କାହିଁ ଜାଣିଛ ତ? କାଣା? ବାବରେ। ହଁ। ହେଲେ ମା ଯଦି ନାଇଁ ଶୁନଲା ମୋର୍ ଡାକଟା, ହଏ। ଆଜି ଇନେ ଭାସି ଯିମା, ଆଜି ଇନେ ଉହୁଲି ଯିମା ରେ ବାବୁ। ଆଗୋ ତୁଇ ଯଦି ପର୍ କରବୁ ମୁଇଁ ଆର୍ ହେମି କାହାର। ଏ ମା ତୁଇ ଯଦି ପର୍ କରବୁ ମୁଇଁ ଆର୍ ହେମି କାହାର। ଆର୍ ଜୁହାର କରି କହୁଛେଁ ଗୋ ନାଇଁ କରି ଦେବୁ ପର। ଆଗୋ ଜୁହାର କରି କହୁଛେଁ ମା ନାଇଁ କରି ଦେବୁ ପର। ବାବୁରେ, ତୁଇ ଯଦି ପର୍ କରବୁ ମୁଇଁ ଆର୍ ହେମି କାହାର। ଆଜ୍ଞା ମାନେ ମନେ ରଖିଥିବେ, ଯାହାକେ, ବାବୁରେ, ଯାହାର ମା ନାଇଁ, ତାର ନାଁ ନାଇଁ। ଆଜ୍ଞା ମାନେ, ଯାହାକେ ମା ଛାଡ଼ି ଗଲା, ସଂସାର ତାହାକେ ଭିକ୍ ବି ନାଇଁ ମିଲେ ଆଜ୍ଞା ମାନେ। ହଁ। ଏଣୁକରି ବାବୁରେ, ମା କାହାକେ କୁହାଯାଏ? ଗାଁର ସେମୁଡ଼େ ଛୁଆ କାନ୍ଦୁଥିବା, ମା ଯେ ତାର ରନ୍ଧା ଘର ଭିତରେ ଅଛେ। ହଁ। ଛୁଆ ଯେତେ ଦୂରେ କାନ୍ଦୁଥିଲେ ବି ଛୁଆର ଡାକଟା ମାର କାନକେ ପିଟି ହେସି। ହଏ। ମା ଭାବସି, ହେଟା ମୋର ପୁଅ କାନ୍ଦୁଛି ତ, ହେଟା ମୋର ଝି କାନ୍ଦୁଛି ତ ବଲସି ମା, ତାର ସବୁ କାମ କବାଟ ଛାଡ଼ି ଦେସି, ଆର୍ ଦୌଡ଼ି ଦୌଡ଼ି ପଲେଇ ଯାସି, ଆର୍ ଛୁଆକେ କୁଲେ ଟିକେ ବସିକରି ତାର ଲହୁ ଟିକେ ଯଦି ପୁଛି ଦେଲା, ଛୁଆର ସବୁ ଦୁଃଖ ପଲେଇ ଯାସି। ହଏ। ହେଟା ହଉଛେ ମା। ହଁ। ଆର୍ ମା ଯଦି ଟଢ଼େଇ ହେବା, ଆର୍ ପୁଅ ବଞ୍ଚିବା। ଛୁଆ ବଞ୍ଚବା। ନାଇଁ ବଞ୍ଚ। ଆଜି ସେ ମା, ମା ହେବା କି ଟଢ଼େଇ ହେବା, ସେଟା ସେ ବୁଝବା ରେ ବାବୁ। ହଏ। ଏଣୁକରି କାଁ ବୋଲି ଅଛେ, ଆଗୋ ତୁଇ ଯଦି ପର କରବୁ, ମୁଇଁ ଆର୍ ହେମି କାହାର। ଏ ମା, ତୁଇ ଯଦି ପର କରବୁ, ମୁଇଁ ଆର୍ ହେମି କାହାର। ଜୁହାର କରି କହୁଛେ ଗୋ, ନାଇଁ କରି ଦେ ପର। ଏ ମା, ଜୁହାର କରି କହୁଛେ ଗୋ, ନାଇଁ କରି ଦେ ପର। ଆର୍ ତୁଇ ଯଦି ପର କରବୁ, ମୁଇଁ ଆର୍ ହେମି କାହାର ଗୋ ମା ମୋର୍, ମୁଇଁ ଆର୍ ହେମି କାହାର। ଆର୍ ତୁଇ ଯଦି ପର କରବୁ, ମୁଇଁ ଆର୍ ହେମି କାହାର ଗୋ ମା ମୋର୍, ମୁଇଁ ଆର୍ ହେମି କାହାର। ଆର୍ ଜୁହାର କରି କହୁଛେ, ନାଇଁ କରି ଦେବୁ ପର। ଆର୍ ଜୁହାର କରି କହୁଛେ ମା, ନାଇଁ କରି ଦେବୁ ପର। ଆର୍ ଗୁଲଗୁଲା ହେଇ ଡାକ ଦେଉଛେ, ଗୁଲଗୁଲା ହେଇ ଡାକ ଦେଉଛେ। ଆର୍ ଗୁଲଗୁଲା ହେଇ ଡାକ ଦେଉଛେ, ଆସି କରି ରେ ତୁଇ ଆ, ତୁଇ ଆ, ଆ, ଆ ଗୋ ମା ତୋର ବସି ସିଂହ ପିଠିରେ। ତୁଇ ଆ, ଆ, ଆ ଗୋ ମା ତୋର ବସି ସିଂହ ପିଠିରେ। ମୁଇଁ ତ ଅଛେ ଇନେ ଗୋ ମା, ତୁଇ ତ ଥିବୁ କେନେ? ଆର୍ ମୁଇଁ ତ ଅଛେ ଇନେ ଗୋ ମା, ତୁଇ ତ ଥିବୁ କେନେ, ଗୋ ତୁଇ ତ ଥିବୁ କେନେ? ଆର୍ ମା, ମା ବୋଲି ଡାକ ଦେଉଛେ, ନାଇଁ ଶୁନୁଛୁ କାନେ? ତୁଇ ଆ, ତୁଇ ଆ, ଆ, ଆ ଗୋ ମା ତୋର ବସି ସିଂହ ପିଠିରେ। ତୁଇ ଆ, ଆ, ଆ ଗୋ ମା ତୋର ବସି ସିଂହ ପିଠିରେ। ବାବରେ ଲୁଚନ, ଯଦି ଏନ୍ତା ମାକେ ଡାକୁଥିମା, ହଁ। ଏନ୍ତା ଯଦି ଭଜନ ଗାଉଥିମା, ସକାଲ ପାଇଯିବା। ହଁ। ସମୟ ବିତି ଯାଉଛେ। ହଁ। ଆଜ୍ଞା ମାନଙ୍କର ଅନେକ ଗୀତ ମାନେ ବାକି ଅଛେ ରେ ବାବୁ। ହଁ। ବହୁତ ଗୀତ ମାନେ ବାକି ଅଛେ, ବୁଝୁଛ? ହଁ। ହଁ, ହଁ। ହଁ, ବାବା ସାହେବଙ୍କର ବି ଗୀତ ଗାଏମା। ସବୁ ହବ। ହଁ, ହଁ। ବାବୁରେ। ହଁ, ହଁ। ଆଜ୍ଞା, ଗାଏମି, ଚିନ୍ତା ନାଇଁ କରୁ। ବାବୁରେ, ତ ତେଣୁକରି ଏନ୍ତା ଯଦି ଭଜନ ଗାଉଥିବା ବୋଇଲେ, ବାବୁ, ନାଇଁ ହୁଏ। ଆମର ଭଜନ ଶୁଣବାର୍ ଲାଗି ମୋର ବାପା ମା ଭାଇ ଭଉଣୀ ମାନେ ଇନ କେବଳ ଭଗବାନଙ୍କର ଚରିତ୍ରାମୃତ କିଛି ଶୁଣବାର୍ ଲାଗି। ହଏ। ଆମେ ଯାହା ଜାଣିଥିମା ରେ ବାବୁ, ହଁ। ସେଇ ଚରିତ୍ରାମୃତ କିଛି ଶୁଣବାର୍ ଲାଗି କେଡ଼େ ସୁନ୍ଦର ଭାବେ ମୋର ବାପା ମା ବିଜ୍ଞ ବ୍ୟକ୍ତି ଗୁରୁଜନ ମାନେ ଆମର, ବାବୁରେ, ଆମର ସମ୍ମୁଖରେ ବସିଛନ୍ କେଡ଼େ ସୁନ୍ଦର ଭାବରେ ଶାନ୍ତି ଶୃଙ୍ଖଳା ରକ୍ଷା କରି। ଏଣୁକରି ଆମେ ଟିକେ ଆଗକେ ଯିବାକେ ପଡ଼ବା ରେ ବାବୁ। ଇଟା କାଁ ଯୁଗ ଫେନ୍ ଜାଣିଛ ତ? ଇଟା ହଉଛେ କଲି ଯୁଗ ରେ ବା। ବାବରେ, ତାର ଅର୍ଥ ହେଲା କାଣା? ଇଟା ହଉଛେ କଳି ଯୁଗ। ହଁ। ତାର ଅର୍ଥ ହେଲା କଳିକେ ଯୁଗ। ତାର ନାଁ ହେଲା କଳି ଯୁଗ। ହଁ। କଳିକେ ଯଦି ଯୁଗିକିରି ଚଲମା ଆଜ୍ଞା ମାନେ, 2-4 ଦିନ ଅଧିକା ବଞ୍ଚବା। ଆର୍ ଯଦି କଳିକେ ଯଦି ଯୁଗି ନାଇଁ ପାରବୁ ବଏଲେ, ବାବରେ, କାଣା ହେବ ଜାଣିଛେ ନା? ବାବରେ, 2-4 ଦିନ କଟି ଯିବା ବି। ହଁ। ତ ତେଣୁକରି ଆମେ ଏଇଟା କଳି ଯୁଗର ଭଜନଟେ ଗାଏମା, ହଁ। ଛୁଆ ଭଜନଟେ ଗାଏମା। ମୋର ବାପା ମା ଭାଇ ଭଉଣୀ ମାନଙ୍କୁ ମୁଇଁ ଅନୁରୋଧ କରୁଛେଁ, ମୋର କିଛି ପଛେ ନାଇଁ ଶୁନବେ ଆଜ୍ଞା ମାନେ। ଇ ଗୀତ ପଦେ ଶୁନବେ, ମୋର ବାପା ମା ଭାଇ ଭଉଣୀ ମାନଙ୍କୁ ଅନୁରୋଧ କରୁଛେଁ। କେନ୍ତା ବତରେ? ଏ ଦିନେ ନେ ପାରୁଛୁ ନାମ ଧରି ରେ। ଆଚ୍ଛା। ଏ ଦିନେ ନେ ପାରୁଛୁ ନାମ ଧରି ରେ, ସବୁ ଏତେ ସବୁ ଏତେ ସବୁ ଦେଲୁ ପାସରି। ଇଟା କିଏ କାହାକେ କହୁଛେ? ଇଟା ବିବେକ ପୁରୁଷ କହୁଛେ, ଇ କଳି ଯୁଗର ମୂଢ଼ ମାନସକେ କହୁଛେ। ବାବୁ, ଆଜ୍ଞା ଅପେକ୍ଷାରେ ଥାଉନ୍, ବାବା ଆମ୍ବେଦକରଙ୍କର ଗୀତ ପଦେ ବି ଗାଇମି, ତାର ପରେ ପରେ ଗାଇମି, ଚିନ୍ତା ନାଇଁ କରୁ।